ດີຫວາ? ລຸງສຸນທະລາຮຽກຮ້ອງໂຫຍຫວນຫາຄວາມເປັນທຳນີ້ ເປັນເລື່ອງສ່ວນຕົວຫວານີ້ນະ? ມັນໄມ່ໃຊ່ນະ. ຖ້າເຮົາມີສະຕິປັນຍາຄິດ ມັນໄມ່ໃຊ່ເລື່ອງສ່ວນຕົວນະ. ການກະທຳ ການເສຍສະຫຼະເປັນຄົນອື່ນ. ຄັນຊັ້ນ ຂ້າພະເຈົ້າໄປເຮັດຫຍັງກໍເປັນເລື່ອງສ່ວນຕົວເບິດຕິ. ສ້າງວັດມາ ອອກແຮງງານກໍເປັນເລື່ອງສ່ວນຕົວເບິດ ບໍ່ມີເລື່ອງສ່ວນລວມ. ວ້າຍ ຄືຊິໄປຫາເງິນພຸ້ນຕິເປັນເລື່ອງສ່ວນຕົວ, ເອົາເງິນເຂົ້າກະເປົາພຸ້ນຕິເລື່ອງສ່ວນຕົວ ແມ່ນບໍ່ລະ? ຄິດບໍ່ໄດ້ບໍ່ສ່ຳນີ້? ຖ້າຄິດບໍ່ໄດ້ກໍບໍ່ແມ່ນແລ້ວ ປັນຍາປູ້ຕິ ປັນຍາອ່ອນຕິ. ລະວັງເດ້ ໃຫ້ລະວັງດີໆເດີ. ຂ້າພະເຈົ້າຍັງປານີຢູ່ເດ້. ຄັນຂ້າພະເຈົ້າບໍ່ປານີນະ ລຽບຮ້ອຍແລ້ວ. ຂ້າພະເຈົ້າແຈ້ງລັດຖະບານເສັດແລ້ວ ເສັດແຕ່ດົນແລ້ວຫັ້ນນະ ໄປແຕ່ດົນແລ້ວ ໄປແຕ່ດົນແລ້ວ ຂ້າພະເຈົ້າມີຫຼັກຖານເດ້. ຂ້າພະເຈົ້າບໍ່ຢາກໃຫ້ສັງຄົມລາວເດືອດຮ້ອນເດີ ຈັ່ງບໍ່ໄດ້ເວົ້າຫຍັງນີ້ນະ. ຢາກໃຫ້ສັງຄົມລາວນີ້ຕື່ນຮູ້ ເຂົ້າໃຈໃນຫຼັກການ, ຮູ້ຈັກຄວາມຍຸຕິທຳ, ຄວາມເປັນທຳ, ຮູ້ຈັກບາບບຸນຄຸນໂທດ, ຮູ້ຈັກຄວາມຊື່ສັດ, ມີ responsibility ມີ responsibility. ຢາກໃຫ້ສັງຄົມນີ້ມີ responsable. ເຫັນບໍ່ລະ? ຄຳໝາຍວ່າພາສາຝຣັ່ງເສດວ່າ responsable ນັ້ນແມ່ນ ຈະແປຄວາມລາວວ່າຈັ່ງໃດເນາະ? responsable ນີ້ມີຄວາມຮັບຜິດຊອບນະ. ການກະທຳທຸກບົດບາດ, ການກະທຳການອະໄລໆກໍແລ້ວແຕ່ ຕ້ອງຮັບຜິດຊອບ, ມີຄວາມຮັບຜິດຊອບນະ. ເຫັນບໍ່? ຄືເປັນນັກການເມືອງນີ້ ເຂົາຮັບຜິດຊອບໃດ໋, ຖ້າຜິດພາດເຂົາລາອອກໃດ໋. ເຫັນບໍ່? ມັນບໍ່ມີເລື່ອງສ່ວນຕົວໃດ໋. ການກະທຳຂອງລຸງສຸນທະລານີ້ ມັນເສຍສະຫຼະເພື່ອຊາດເພື່ອແຜ່ນດິນເດ້. ຄັນຊັ້ນອອກລົບນີ້ ແມ່ທັບຄືອັນເຊເລັນສກີອອກລົບນີ້ນະ ອອກລົບເພື່ອຊາດລາວເດ້ ບໍ່ແມ່ນເພື່ອສ່ວນຕົວ ເພື່ອຄອບຄົວລາວໃດ໋. ຄົນສະໝັກເປັນນັກການເມືອງນີ້ ເລື່ອງສ່ວນຕົວນັ້ນ ຖ້າເຂົາໄປທຳສ່ວນຕົວ ເຂົາກໍຊິເຂົ້າໄປ ປະຊາຊົນຊິເລືອກເຂົາຫວາ? ເຂົາບໍ່ເລືອກໃດ໋. ຈະໄປປະກາດແມ້ ຂ້ອຍມາຫາສຽງເພື່ອສ່ວນຕົວເດີນີ້ເດີ, ຂ້ອຍຫາສຽງເພື່ອສ່ວນຕົວເດີນີ້ເດີ, ຂ້ອຍຢາກເປັນນາຍົກນີ້ນະ, ເພື່ອຄອບຄົວຂ້ອຍເດີນີ້, ຈ້າງໃຜກໍບໍ່ເອົາເນາະ. ອັນນີ້ຕ້ອງຄິດໃຫ້ດີນະ, ອັນນີ້ແຈ້ງໃຫ້ຮູ້ ແຈ້ງໃຫ້ຊາບ. ແຕ່ຂ້າພະເຈົ້າບອກໄວ້ແລ້ວ ເບາະແສທີ່ຂ້າພະເຈົ້າໄດ້ມານີ້ມັນຫຼາຍແລ້ວເດ້, ເປັນຕັບພຸ້ນເດ້. ຖ້າຂ້າພະເຈົ້າປືດນີ້ນະ ເອີຍ ໄປຂີ້ແຕ່ດົນ. ແຕ່ຂ້າພະເຈົ້າສົງສານສັງຄົມ, ຖ້າມັນກະທົບກະເທືອນໄປແລ້ວ ມັນສົງສານ ເມດຕາຄົນທີ່ໄມ່ຮູ້ຈັກ. ຄຳວ່າເມດຕານີ້ນະ ໃຫ້ອະໄພເປັນທຳມະທານນີ້ນະ ເປັນເລື່ອງດີເດ້ພີ່ນ້ອງ. ໄມ່ໄດ້ຂົ່ມເພິ່ນຍໍໂຕໄດ້ນີ້ໄດ໋, ບອກໄວ້ກ່ອນ ເຕືອນສະຕິໄວ້ກ່ອນໄດ໋. ຈະຕ້ອງຮັບຜິດຊອບ. ບໍ່ແມ່ນ ໂອ້ຍ ຂ້ອຍໄດ້ກິນ ຂ້ອຍໄດ້ຢູ່ບ່ອນໄດ້ກິນ ຢູ່ຊື່ກິນຟຣີ, ຂ້ອຍກິນຟຣີເດີ, ຂ້ອຍຢູ່ນີ້ນະ ຂ້ອຍກິນຟຣີເດ້, ບ້ານຂ້ອຍກໍບໍ່ໄດ້ເຊົ່າ ເຂົ້າກໍບໍ່ໄດ້ຊື້, ຍັງມີຄົນມານົບຂ້ອຍອີກໄດ໋. ບ້ານບໍ່ໄດ້ເຊົ່າ ເຂົ້າບໍ່ໄດ້ຊື້, ມັນຊິໄດ້ຫວາແບບນັ້ນນະ? ຂ້ອຍສວຍໂອກາດແມ່ນບໍ່ລະ? ເງິນຂ້ອຍກໍບໍ່ໄດ້ເສຍນີ້ນະ, ກໍໄດ້ອີກເງິນນີ້ນະ. ເຈົ້າຄິດຫວາ? ຄິດຫວາ? ວ່າເຂົາສອບສວນເຈົ້າ ເຂົາອັງແກັດເຈົ້າ ຊິເປັນຈັ່ງໃດລະ? ເຈົ້າເປັນໃຜ? ຈະຢູ່ຟຣີກິນຟຣີແມ່ນບໍ່? ເຈົ້າຢ່າຄິດວ່າເຈົ້າດີເດີ, ຂ້າພະເຈົ້າບໍ່ໄດ້ວ່າເຈົ້າດີເດີ, ເຈົ້າຢ່າສອດມາເດີ. ເລື່ອງທີ່ເຈົ້າໄປຮັບໃບອັນຍໍໆນະ, ເຂົາວິພາກວິຈານນະ, ເຈົ້າຕ້ອງຮັບຮູ້. ເຈົ້າເປັນພະບໍ? ເຈົ້າເປັນຄົນທຳມະດາບໍ? ເຈົ້າເປັນປະທານບໍ? ເຈົ້າຈະເປັນໃຜກໍແລ້ວແຕ່, ເຈົ້າໄປຮັບໃບຍ້ອງຍໍຈາກໂຈນ, ໂຈນມາແຕ່ງຕັ້ງເຈົ້ານະ. ເຈົ້າຊິວ່າດີຫວາ? ລັດຖະບານໂຈນນະ, ລັດຖະບານຜະເດັດການນະ. ເຂົ້າໃຈແລ້ວບໍ່? ມື້ນີ້ເອົາເທົ່ານີ້ ໃຫ້ພີ່ນ້ອງໄດ້ເຂົ້າໃຈເນາະ. ແທນວ່າຈັ່ງໃດ? ໃຫ້ພວກຄອມມິວນິດ ຄົນລາວເຮົາຍ້ອນມັນຫຍັງ? ຄວາມຮູ້ບໍ່ເຖິງ, ຄວາມເຂົ້າໃຈບໍ່ເຖິງກະເທີນ. ຈັ່ງເຮັດການບ້ານການເມືອງໄປບໍ່ໄດ້ ກໍຍ້ອນວ່າຄວາມຮູ້ບໍ່ເຖິງ, ເຂົາປິດບັງ, ເຂົາປິດຫູປິດຕາມານານແລ້ວ. ລູກຫຼານໃນປະເທດ ຄວາມສາມາດ, ຄວາມຮູ້ບໍ່ເຖິງເຂົາ, ເລ່ຫຼ່ຽມບໍ່ທັນເຂົາ, ເຮົາຈຶ່ງເສຍເຂົາ. ເຫັນບໍ່ລະ? ເຮົາເສຍເຂົາຍ້ອນຫຍັງ? ຍ້ອນເຈົ້າບໍ່ທັນເຂົາ. ຄົນລາວນີ້ແມ່ນຫຍັງ? ມັນຫົວອ່ອນ, ບໍ່ທັນເຂົາ. ຄົນທີ່ຄືຂ້າພະເຈົ້ານີ້ ລ້ານໜຶ່ງມັນມີດອກໜຶ່ງຄົນເດີ, ຊິບອກໃຫ້ເດີ. ຄົນທີ່ທັນຄົນນີ້ນະ ລ້ານໜຶ່ງມີດອກຄົນໜຶ່ງເດີ, ຊິບອກໃຫ້. ບໍ່ແມ່ນເວົ້າເລື່ອງດີເລື່ອງແຂ່ງເດ້, ຖ້າມາໂລດ, ຊອກມາໂລດ ໄດ້ລ້ານໜຶ່ງຫັ້ນນະ, ໃຫ້ຫາມາໂລດ, ໃຫ້ມາມີຈຸດຢືນຄືຂ້າພະເຈົ້ານີ້ນະ, ຫາມາໂລດ. ຂ້າພະເຈົ້າຊອກທົ່ວໂລກນີ້ ຊອກຫາຄົນແບບນີ້ນະ ຍັງບໍ່ທັນພໍ້ໃດ. ຊອກຄົນລາວນີ້ນະ ຢາກໄດ້ແບບຄືຂ້າພະເຈົ້ານີ້ນະ, ຄວາມຄິດຕົງໆ ຊື່ໆ ນີ້ນະ, ໄມ່ເອົາຂອງໃຄ ໄມ່ໂລບໃຄນີ້ນະ, ທຳການຕໍ່ສູ້ນີ້ນະ, ເສຍສະຫຼະແບບນີ້ນະ, ຫາໂລດ, ມຶງຫາໂລດ, ປານມຸດຫາເຂັມໃນນ້ຳພຸ້ນແຫຼະ. ຄົນດີເປັນສີແກ່ຕົວ, ຄົນຊົ່ວພາຕົວອັບປີ ຈະພາດ້ວຍຍາກຈົນ ແລະ ໝົ່ນໝອງ. ແມ່ນ. ຄົນອາເມລິກາດີກວ່າຈີນຄັບ. ໃຊ່ ຄົນເດີມພູດຖືກ. ອາເມລິກາເຂົາເປີດພື້ນທີ່ເສລີ ໃຫ້ເຈົ້າປະນາມເຂົາ, ໃຫ້ເຈົ້າເວົ້າເຂົາ, ໃຫ້ເຈົ້າວິພາກວິຈານເຂົາ, ເຂົາເປີດໃຫ້. ນັກຂ່າວກໍວິພາກວິຈານເຂົາໄດ້ ແລະ ຄົນວິພາກວິຈານເຂົາກໍເອົາເຂົ້າມາໃນສຳນັກຫັ້ນແຫຼະ ໃຫ້ເຈົ້າເວົ້າ, ໃຫ້ເຈົ້າວິພາກວິຈານເຂົາ. ປະເທດອາເມລິກາເປັນປະເທດເປີດພື້ນທີ່ເສລີໃຫ້ຄົນພູດ, ຄົນວິພາກວິຈານໄດ້. ອັນນັ້ນແຫຼະປະເທດປະຊາທິປະໄຕ. ການວິພາກວິຈານມັນເຮັດໃຫ້ຄົນພັດທະນາເດ້. ຜິດກໍຮູ້ຜິດ, ຖືກກໍຮູ້ຖືກເດ້. ສົມມຸດວ່າເຈົ້ານີ້ນະ ສວຍໂອກາດໝູ່ນີ້ເຂົາເວົ້າເດ້, ເຈົ້າຕ້ອງໄປແກ້ໄຂ, ເຈົ້າຕ້ອງໄປປ່ຽນ. ໂດນັລ ທຣຳ ລາວເປີດພື້ນທີ່ໃຫ້ວິພາກວິຈານ. ແຕ່ເຂົາຮັກສາຜົນປະໂຫຍດຄົນອາເມລິກາເຂົາໄດ໋, ເຈົ້າຕ້ອງເຂົ້າໃຈເດ້. ຄືຢ່າງວ່າຈີນມາສວມສິດໄທນີ້ແຫຼະ ແລ້ວໄປເອົາປຽບຄົນອາເມລິກາຫັ້ນແຫຼະ ແລ້ວເອົາປຽບ ອັນນີ້ນະ ຈີນສວມສິດໄທນີ້ນະ ເອົາປຽບທັງຄົນໄທ ແລະ ເອົາປຽບທັງຄົນອາເມລິກາດ້ວຍ ໃຊ່ໄໝນີ້? ຕັດຕະນາວ່າໄງ? ຕອບເດີ ຊິໄດ້ແຕ່ຫົວບໍ? ຕອບລຸງມາໜ່ອຍ. ທີ່ຄົນຈີນມາສວມສິດໄທແລ້ວໄປຂາຍສິນຄ້າວ່າເປັນຂອງໄທ ໃຄໄດ້ປະໂຫຍດ? ໄດ້ແຄ່ນາຍທຶນທີ່ໄປຂົນມາໜຶ່ງຄົນ, ຄອບຄົວຂອງເຂົາໄດ້, ເຂົາໄດ້ປະໂຫຍດ, ໄດ້ຂາຍ, ໄດ້ກຳໄລ. ແຕ່ຄົນໄທໄດ້ອະໄລ? ໄມ່ໄດ້, ໄມ່ໄດ້ເລີຍ. ເຂົາຂາຍຕັດໜ້າ. ຜັກຈາກປະເທດໄທປູກມາຈາກທ້ອງນາມາຂາຍໄມ່ໄດ້, ລາຄາມັນແພງ. ເຂົາຂົນຜັກມາຈາກຈີນມາຂາຍຕັດໜ້າ. ຈັກໜ່ອຍໝາກຖົ່ວລຽນ, ຂົນໝາກຖົ່ວລຽນຈີນມາຂາຍຕັດໜ້າ, ໝາກຖົ່ວລຽນຂົນມາຈາກຫວຽດນາມຂາຍຕັດໜ້າ, ຖົ່ວລຽນໄທກໍເນົ່າໝົດ, ເຈ້ງໝົດ, ແຕງໂມໄທເນົ່າໝົດ, ເຈ້ງໝົດ. ນີ້ ທຸກສິ່ງທຸກຢ່າງຂາຍໄມ່ໄດ້, ຖ້າເຂົາມາຂາຍຕັດໜ້າ. ຜົນກະທົບ, ຜົນຮ້າຍຄືອະໄລ? ຄືຄົນໄທຈະໄມ່ໄດ້ປະໂຫຍດ, ຄົນລາວຍິ່ງໜັກ. ລຸງກໍເຄີຍພູດແລ້ວ ບັນຫາລາວກັບໄທນີ້ ເຫັນໄໝຕອນນີ້ນະ? ລັດຖະບານໄທຜູ້ທີ່ມີປະໂຫຍດກໍໄປສ້າງເຂື່ອນປາກແບງ ເຫັນບໍ່? ລັບຫຼັງຄົນໄທໄດ້ໄປສ້າງເຂື່ອນປາກແບງ, ແຕ່ຜົນກະທົບຈາກປະເທດໄທດ້ວຍ, ເພາະມັນຢູ່ທີ່ດິນຕໍ່ແຜ່ນກັບປະເທດໄທ, ນ້ຳຈະຖ້ວມຄົນໄທ. ແລ້ວໄມ່ໃຊ່ລັດຖະບານນະ, ນາຍທຶນນະ, ໄຟຟ້າການຜະລິດຂອງໄທໄປສ້າງເຂື່ອນປາກແບງກັບລາວ, ກັບຜະເດັດການ, ກໍໄມ່ໄດ້ສຶກສາໃຄເລີຍແຫຼະ. ລັກສ້າງ, ຖ້າສ້າງເປີດຂຶ້ນມາ ຜົນກະທົບເຕັມໆຄືຄົນໄທ. ຮະ? ແລ້ວຄົນໄທຕ້ອງການໄຟຟ້າຂະໜາດນັ້ນເຫຼື? ໄມ່, ເຂົາແຄ່ຫາຜົນປະໂຫຍດ. ຂອບຄຸນມາກຄັບ, ລາຕີສະຫວັດ. ໄປສຶກສາດູຊິ, ສຶກສາດີຊິຄັບ. ຂອບຄຸນມາກຄັບ, ລາຕີສະຫວັດ. ມື້ນີ້ຂໍອຳລາພາຈາກເທົ່ານີ້, ລຸງເມື່ອຍມາມື້ວານນີ້ແຫຼະ, ມື້ນີ້ເອົາແຄ່ນີ້ເນາະ. ພົບກັນໃໝ່ມື້ອື່ນເດີ. ບາຍບາຍ, good night, bonne nuit. ມັນມີຫຼາຍລຸງ, ຄົນແບບລຸງ, ແຕ່ເຂົາບໍ່ມີໂອກາດຄືລຸງຄັບ. ອັນນີ້ເຂົ້າໃຈຄົນໃນປະເທດ, ອັນນີ້ລຸງເວົ້າຢູ່ຕ່າງປະເທດນະ. ໃນຕ່າງປະເທດສຸດມັນມີໂອກາດ, ແຕ່ມັນບໍ່ເຮັດ, ມັນບໍ່ເສຍສະຫຼະ, ມັນເຫັນແກ່ໂຕ. ເຂົ້າໃຈແລ້ວບໍ່ທີ່ລຸງເວົ້ານີ້ນະ? ໃນປະເທດເຮົາໄມ່ວ່າກັນ, ລຸງທຳໜ້າທີ່ ທຳໜ້າທີ່ນະ ພົນກິລາ ເພື່ອຄົນໃນແຜ່ນດິນ. ລຸງສຸນທະລານີ້ ຖ້າຈະນອນຕີລັງກາຢູ່ກໍໄດ້ ຊິບອກໃຫ້ ນອນຕີລັງກາຢູ່ກໍໄດ້. ເຫັນບໍ່ ລຸງໄປເຮັດວັດນະ ລຸງບໍ່ໄດ້ເອົາເງິນພໍກີບພໍບາດໃດ໋ ບໍ່ໄດ້ໄປຮັບຈ້າງຄູບາໃດ໋ ໄປເຮັດດ້ວຍຄວາມເສຍສະຫຼະໃດ໋. ອາຫານກໍຊື້ໄປກິນໃດ໋ ເຫັນບໍ່? ເຮັດໄປກິນອີກໃດ໋ ບໍ່ໄດ້ເອົາເງິນໃດ໋. ອັນນັ້ນແຫຼະເຂົາຮ້ອງເສຍສະຫຼະ ແມ່ນເສຍສະຫຼະອັນນີ້ນະ. ການເສຍສະຫຼະ ການ sacrifice ການ sacrifice ເຫັນບໍ່ລະ? ມັນບໍ່ແມ່ນເລື່ອງສ່ວນຕົວ. ທຳເພື່ອຄົນອື່ນ ທຳເພື່ອສັງຄົມ ທຳເພື່ອບ້ານເມືອງ ທຳເພື່ອສາສະໜາ ມັນກວ້າງນະ. ຄົນເສຍສະຫຼະ ຄັນຖ້າຢາກສະໜຸກ ກໍຕ້ອງໄປ vacation ທີ່ກະຊິໄປນີ້ແຫຼະ ວັນທີ 21 ນີ້ແຫຼະ. ອັນນີ້ສ່ວນຕົວຄັກແນ່ນີ້ນະ. ໂອ້ຍ ລຸງໄປນີ້ນະ ສ່ວນຕົວແທ້ໆ ໄປທ່ຽວເພື່ອຄວາມສະໜຸກກັບເມຍເດີ. ແລ້ວແຕ່ງເພງອອກມານີ້ນະ ຂອບໃຈເມຍນີ້ນະ ກໍເພື່ອສ່ວນຕົວນີ້ ແມ່ນແທ້ໆ ສ່ວນຕົວເດີ. ໄປເບິ່ງເດີ ຄົບຮອບ 53 ປີຂອງລຸງນີ້ ແຕ່ງເພງອອກມາເພື່ອສ່ວນຕົວລຸງກັບເມຍຢ່າງດຽວ ເພື່ອລູກ ເພື່ອກຽດສັກສີຂອງລູກ ເພື່ອຄວາມສຸກຄອບຄົວ. ອັນນີ້ເປັນສ່ວນຕົວແນ່ໆ ນີ້ນະ ເຫັນບໍ່ລະ? ຂອບຄຸນມາກຄັບ ບາຍບາຍ. ນອນຫຼັບຝັນດີເບິດທຸກຄົນ ໂຊກດີເບິດທຸກຄົນ ບາຍບາຍ. Good night, bonne nuit, merci, thank you. ຂອບຄຸນມາກຄັບ. ນຳຕິດຕາມເພງໃຫ້ແດ່ເດີ ແຕ່ງເພງອອກມານະ.